ཡ་ཇུ་ལེ། ཏེ་ནེ་ཚང་མ་ལ་སྔ་དྲོ་བདེ་ལེགས་ཉམ་པོ་ཇུ་ཞུ་ཡིན། ཏེ་ནེ་མདང་ནེ་ཏེ་ཚོགས་ས་ཏེ་ནེ་ང་དང་དག་ས་ཡི་ག་འཕགས་པ་ཐུགས་རྗེ་ཆེན་པོའི་ཏེ་ནེ་བསྟོད་པ་པོ་དོ་ཏེ་ནེ་ང་དང་མདང་ནེ་ཏེ་ཀ་ནེ་འཕྲོ་མཐུད་དེ་ཞུ་ཇུ། སྐྱོད་པ་ཏེ་ནེ་མདང་ང་དང་སྐྱོད་ལེ་ཏེ་ནེ་བསྟོད་པའི་ནང་ནེ་ཏེ་ནེ་བསྟོད་པ་ད་མདང་ང་དང་གོ་མ་ཏེ་ནེ་དྲི་ཞིམ་རལ་པའི་ཕྲེང་བ་དམར་སེར་འཁྱུག་པ་པོ་ཞུས་ཏེ་ཏེ་ནེ་རལ་པ་ཏེ་ནེ་དབུ་སྐྲ་རལ་པ་ཏེ་ནེ་བསྟོད་པ། ཏེའི་སྟིང་ནེ་ཏེ་ནེ་འཕགས་པ་ཐུགས་རྗེ་ཆེན་པོའི་ཏེ་ནེ་ཞལ་གདོང་ང་བསྟོད་པ། ཏེའི་སྟིང་ནེ་ཏེ་ནེ་ང་དང་འཕགས་པ་ཐུགས་རྗེ་ཆེན་པོའི་ཏེ་ནེ་སྤྱན་ལ་བསྟོད་པ་ཧ་ལེ། ང་དང་ཆེ་སྟངས་མ་ཞུ་ན་མིག་ག་ཞུ་ན་སྤྱན་ལ་བསྟོད་པ་ཀ་བོ་དྲི་ཞིམ་རལ་པའི་ཕྲེང་བ་དམར་སེར་འཁྱུག་པ་པོ་ཞུ་ན་ཏེ་ནེ་རལ་པ་ཞུ་ཅེས་ན་མདང་ནེ་ཞུ་ཁན་ཙོགས་ས་ཏེ་ནེ་ང་དང་དབུ་སྐྲ་བསྟོད་པ། ཏེ་ནེ་ཞལ་རས་རྒྱས་པ་ཟླ་བ་ལྟ་བུར་མཛེས་པ་པོ་ཞུ་ཅེས་དང་ཏེ་ནེ་ང་དང་ཞལ་གདོང་ང་། ཏེ་ནེ་སྤྱན་གྱི་པདྨ་མཆོག་ཏུ་བཟང་ཞིང་ཡངས་པ་པོ་ཞུ་ཅེས་དང་ཏེ་ནེ་སྤྱན་མིག་ག་བསྟོད་པ་ཞུ། ད་ཏེ་ཡོག་ནེ་ཏེ་ནེ་ཁ་བ་དུང་ལྟར་ནམ་མཁའི་དྲི་ངད་ལྡན་པ་པོ་ཞུ་ཅེས་དང་ཉམ་པོ་ཏེ་ནེ་སྐུ་གཟུགས་ལ་བསྟོད་པ། སྐུ་གཟུགས་ཏེ་ནེ་སྤྱི་ཡོངས་སུ་སྐུ་གཟུགས་ལ་བསྟོད་པ་ནོག་ལ། ཁ་བ་དུང་ལྟར་ནམ་མཁའི་དྲི་ངད་ལྡན་པ་པོ། དྲི་མེད་འོད་ཆགས་མུ་ཏིག་ཚོམ་བུ་འཛིན་པ་པོ་ཞུ་ཅེས་ན་ཏེ་ནེ་ཏེ་སྐུ་གཟུགས་ལ་ཏེ་ནེ་དྲི་མ་མེད་པའི་ཏེ་ནེ་རྒྱན་ཆ་མུ་ཏིག་སི་རྒྱན་ཆ་ཙོགས་ཏེ་ཙོགས་སི་ཨ་ཟུག་བསྣམས་ཏེ་འདུག་ཞུས་ཏེ་ཏེ་ཞུས་ཏེ་ན་ལ་ཏེ། མཛེས་པའི་འོད་ཟེར་སྐྱ་རེངས་དམར་སེར་བརྒྱན་པ་པོ་ཞུ་ཅེས་ན་ཏེ་བསྣམས་ཏེ་ཏེ་ནེ་ཉེ་རང་ཏེ་ནེ་ཀ་བོ་ཁྱེར་ཏེ་ན་འོད་ཟེར་ཡང་ན་ང་དང་དམར་པོ་ཞིག་ཏེ་ནེ་ཕྱོགས་བཅུར་འཕྲོས་སེ་ཏེ་ཟུག་འོད་ཟེར་དམར་པོ་ཞིག་ཏེ་ནེ་ཕྱོགས་བཅུར་འཕྲོས་འདུག། ཏེ་བརྒྱན་ཏེ་འདུག། ཏེ་བརྒྱན་པ་པོ་འདི་འཕགས་པ་ཐུགས་རྗེ་ཆེན་པོ་ཉེ་རང་ཡིན་ནོག་ཞུས་ཏེ། མདོར་ན་སྐུ་གཟུགས་ལ་བསྟོད་པ་ནོག་ལ། གོ་མ་ཁ་བ་དུང་ལྟར་ནམ་མཁའི་དྲི་ངད་ལྡན་པ་པོ་ཟེར་ཏེ་སྟིང་ནེ་སྐུ་གཟུགས་ས་ནམ་མཁའ་ནེ་ཏེ་ནེ་མུ་ཏིག་དང་ཏེ་ནེ་རྒྱན་ཆ་ཏེ་ནེ་བསྟོད་པ་ནོག། སྤྱི་དང་སྐུ་གཟུགས་ས་ནམ་མཁའ་ནེ་རྒྱན་ཆ་ཏེ་ནེ་དག་ས་ང་དང་ཅི་ཟེར་ཅེ་ན་སྙན་ཤལ་དང་ཏེ་ནེ་རྐང་གདུབ་དང་ཞབས་གདུབ་དང་ཏེ་ཟུག་མང་པོ་ཡོད་ཀྱག། ཏེ་ཚང་མ་རིམ་པས་ཅོས་སེ་ང་དང་ཡོང་ང་ནོག་ལ། ཀ་བོ་སྙན་ཤལ་ཏེ་ནེ་རྣམ་ཅོག་ག་ད་ག་ཛད་ཁན་དག་ས་ཨ་ལི་ཙོགས་ཏེ་ཟུག་ཡོང་ཅེས་མ་ད་ཡི་ཀ་ནེ་ཐོ་རེ་ཨ་ཟུག་ཡོང་ང་ནོག་པ། ཏེ་བོ་བསྟོད་པ་ཡོད་ཀྱག། ཏེ་ན་ཙོགས་ས་ཞབས་གདུབ་ཟེར་ཏེ་ཏེ་ནེ་རྐང་གདུབ་ཞུས་ཏེ་ཏེ་ནེ་རྐང་པའི་ཀ་ཏེ་ནེ་ཞབས་པའི་ཀ་བཏབ་ཁན་ཏེ་ན་ཙོགས་ས་ལག་པའི་ཀ་བཏབ་ཏེ་ཚང་མ་རིམ་པས་ཅོས་སེ་ཡོང་ང་ནོག་ལ། དག་ས་ཏེ་བོ་ཁྱེར་ཏེ་ན་སྐུ་གཟུགས་ས་ད་ཀ་ནེ་རྒྱན་ཆ་ཏེ་ནེ་མུ་ཏིག་དང་ཏེ་ཙོགས་སེ་ཨ་ཟུག་བརྒྱན་ཏེ་འདུག་ཞུས་སེ་འོ་ཏེ་ཞུས་སེ་ན་བསྟོད་པ་འོ་ཟུག་ཕུལ་ཏེ་ན་ད། སྐྱོད་པ་ད་ང་དང་དེ་རིང་གོ་མ། ཏེ་ནེ་ཁ་བ་དུང་ལྟར་ནམ་མཁའི་ད་ཨི་ཁེ་ཏོག་ག་ངས་རྟགས་བརྒྱབ་སེ་ན་ཉིན་ཞག་ཕུལ་ཏེ་འདུག། འོ་ཏེ་ཀ་ནེ་ཁ་བ་ཚིག་གསུམ་ཡོད་ད་ལ། ཁ་བ་དུང་ལྟར་ནམ་མཁའི་དྲི་ངད་ལྡན་པ་པོ། དྲི་མེད་འོད་ཆགས་མུ་ཏིག་ཚོམ་བུ་འཛིན་པ་པོ། མཛེས་པའི་འོད་ཟེར་སྐྱ་རེངས་དམར་སེར་བརྒྱན་པ་པོ་ཞུས། ཁ་བ་དུང་ལྟར་ཞུ་ཀྱང་ཁ་བ་ཞུ་ན་ང་དང་ཚང་མ་ཐུགས་རྒྱུས་ན་ཀ་བོ་ཁྱེར་ཏེ་ན་ཁ་བ་ཁ་ཞུ་ན་ང་དང་ལགས་པ་ཚང་མ་ཁ་དགུན་ལ་ཁ་བབས་སུ་ཟེར་ཁ། དུང་ཞུ་ན་ང་དང་ཀ་བོ་ཁྱེར་ཏེ་ན་དུང་ང་དང་ལྕགས་སི་དུང་ཆེན་མོ་བཏང་ཁན་བོ་ཏེ་དུང་ང་ཞུ་སེ་མ་ནོག་ག་ལ། དུང་ཟེར་ན་ཆུ་དུང་ཞུ་སེ་ཆུ་དུང་ཞུ་ན་ང་དང་ཉེ་གནས་ཉུང་གནས་སལ་ཟ་ནེ་དུང་དཀར་པོ་དུང་དཀར་ཞིག་སལ་དོ། འོ་ཏེ་བོ་དཔེ་བོར་ཏེ་ན་ཁ་བ་དེ་ཁྱེར་ཏེ་ན་དཀར་པོ་དཀར་རྐྱང་ཡོད་ཀྱག་ལ་ཏེ་བོ། ཏེ་ན་ཙོགས་སེ་ཆུ་དུང་བོའང་དཀར་པོ་དཀར་རྐྱང་ཡོད་ཀྱག་ལ། ཏེ་ཙོགས་སེ་དཔེ་ནོག། ཁ་བ་དང་དུང་ལྟར་ཟེར་ན་ཏེ་ཙོགས་སེ་ཞུ་སེ་ན་ཁ་བ་དུང་ལྟར་ནམ་མཁར་དྲི་ངད་ལྡན་པ་པོ། ཏེ་ནེ་ཉེ་རང་སྐུ་གཟུགས་པོ་ཁྱེར་ཏེ་ན་ཁ་བ་ཙོགས་སེ་དཀར་པོ་དུང་ཙོགས་སེ་དཀར་པོ། ཏེ་བོའང་ཏེ་ནེ་སྐུ་གཟུགས་ནེ་ཏེ་ནེ་ཉེ་རང་སྐུ་གཟུགས་ནེ་ཏེ་ནེ་མ་ནེ་དྲི་མ་མ་ཞིམ་པོ་ཞིག་ཡོང་འདུག། ཏེ་བོ་སུ་འགྲོ་བ་སུ་ཡི་ཏེ་དྲི་མ་པོ་ཨ་ཟུག་ཅེ་ན་སེམས་ལ་ཏེ་ནེ་ཡིད་དབང་འཕྲོག་སྟེ་ཏེ་ནེ་རང་རང་མ་རིག་པ་མུན་པ་སེལ་ཅེས་དང་ཏེ་ཙོགས་སེ་དད་པ་དང་ཏེ་ཟུག་ཡོང་ཁན་ནུག་ན་ཏེ་ཙོགས་སེ་མ་རིག་པ་མུན་པ་སེལ་ཅེས་དང་ཏེ་ཟུག་ག་ཟུག་ཡོང་འདུག། ཏེ་དྲི་མ་བོའང་ཏེ་ནེ་ང་དང་དྲི་མ་ཆུན་ཙོགས་སེ་ཡིན་ལ་མན་ལ་ཏེ་ཟུག་མན་ཁན་དྲི་ངད་ཟེར་དོ་དྲི་མ་བོའང་ཏེ་ནེ་མ་ཨ་ཟུག་གོ་ངར་པོ་ཞུ་ན་དྲག་པོ་དྲི་མ་མ་ཨ་ཟུག་ཡོང་འདུག། སྤེག་ད་ན་ང་དང་སྤོས་ཁ་ཅིག་དྲི་མ་ཙ་པིག་མ་ན་ཡོད། སྤོས་ཚང་མ་ལ་དྲི་མ་ཡོང་དྲི་མ་ཙ་པིག་ཁ་ཅིག་མ་ངད་ཅན་དྲི་མ་ཨ་ཟུག་ཡོང་འདུག། ཏེ་ཙོགས་སེ་ཏེ་སྐུ་གཟུགས་པོ་ཁྱེར་ཏེ་ན་ཁ་བ་ཙོགས་སེ་དཀར་པོ་དུང་ཙོགས་སེ་དཀར་པོ་བསྣམས་ཏེ་འདུག། མ་ཚད་ཏེ་སྐུ་གཟུགས་ནེ་ཏེ་ནེ་སྐུ་གཟུགས་ལ་ཏེ་ནེ་དྲི་མ་ཚུལ་ཁྲིམས་ཀྱི་དྲི་མ་ཞུ་ན་དྲི་མ་མང་བཟང་པོ་ཏེ་ཟུག་ཞིག་འདུག། ཏེ་དྲི་མ་འོང་པ་ངར་པོ་ཏེ་ཟུག་མ་ངད་ཅན་འདུག། ཏེ་ལྡན་ཁན་བོ་ཏེ་བསྣམས་ཁན་བོ་འཕགས་པ་ཐུགས་རྗེ་ཆེན་པོ་ཉེ་རང་བཞུགས་ཏེ་འདུག་ཞུས་ཏེ་ནོག། སྐྱོད་ད་ཁ་བ་དུང་ལྟར་ནམ་མཁའི་དྲི་ངད་ལྡན་པ་པོ། དྲི་མེད་འོད་ཆགས་མུ་ཏིག་ཚོམ་བུ་འཛིན་པ་པོ་ཟེར། དྲི་མེད་འོད་ཆགས་ཞུ་དེ་དྲི་མ་མེད་པའོ། ཏེ་ནེ་ཉེ་རང་སྐུ་གཟུགས་ལ་ཏེ་ནེ་མུ་ཏིག་སི་རྒྱན་ཆ་ཙོགས་ཏེ་ཙོགས་རྒྱན་ཆ་མང་པོ་བསྣམས་ཏེ་འདུག། ཏེ་མུ་ཏིག་སི་རྒྱན་ཆ་བོའང་ཏེ་ནེ་དྲི་མ་མེད་པ། ཏེ་ནེ་ང་ཏང་འོ་ད་ཏེ་བོ་ང་ཏང་པ་མུ་ཏིག་གུན་ན་ཏེ་ནེ་ང་ཏང་དྲི་མ་དང་བཅས་པ་ད་ཏེ་ཟུག་མན་པ་ཏེ་ནེ་མ་ལག་མོ་ཏེ་ནེ་མ་ནེ་ཏེ་ཟུག་རྒྱན་ཆ་ཏེ་བོའང་འོད་འབར་ཁན་ཏེ་ཟུག་ཨ་ཟུག་གོ་སྐུ་གཟུགས་ས་རྒྱན་ཆ་བསྣམས་སེ་འདུག། ཏེ་བསྣམས་ཁན་བོ་ཐུགས་རྗེ་ཆེན་པོ་ཉེ་རང་བཞུགས་སེ་འདུག། དྲི་མེད་འོད་ཆགས་མུ་ཏིག་ཚོམ་བུ་འཛིན་པ་པོ་ཞུས་སེ་འདུག། འོ་ཏེ་སྐྱོད་ད་སྐུ་གཟུགས་སི་ཏེ་ནེ་མུ་ཏིག་སི་རྒྱན་ཆ་འོ་ན། ཏེ་ནེ་ཏེ་སྟིང་ནེ་མཛེས་པའི་འོད་ཟེར་སྐྱ་རེངས་དམར་སེར་བརྒྱན་པ་པོ། ཏེ་ནེ་ཏེ་ཙོགས་སྐུ་གཟུགས་པོ་ཁྱེར་ཏེ་ན་དུང་ལྟར་དཀར་པོ་འདུག། ཏེ་ནེ་སྐུ་གཟུགས་ས་མུ་ཏིག་སི་རྒྱན་ཆ་ཏེ་ཟུག་མ་ཨ་ཟུག་དྲི་མ་མེད་པའི་རྒྱན་ཆ་ཏེ་ཟུག་བསྣམས་སེ་འདུག། ཏེ་མ་ཚད་ཏེ་ནེ་ཉེ་རང་སྐུ་གཟུགས་སི་ཏེ་ཀ་ནེ་འོད་ཟེར་ཞིག་ཤར་འདུག། ཀ་བོ་ཁྱེར་ཏེ་ན་ང་ཏང་མདངས་ཤིག་འོད་ཟེར་ཞིག་ཤར་འདུག། མཛེས་པའི་འོད་ཟེར་སྐྱ་རེངས་དམར་སེར། ཏེ་འོད་ཟེར་བོའང་ག་ཟུག་ཞིག་འདུག་ཟེར་ན་སྐྱ་རེངས་དམར་པོ་ཞུས་སེ། སྐྱ་རེངས་དམར་པོ་ཞུ་ཅེ་ན་དཔེར་ན་དཔེ་ཡོད་ནོག། སྐྱ་རེངས་དམར་པོ་དཔེ་ནོག། དཔེར་ན་ག་ཟུག་ཞིག་འདུག་ཞུ་ན་སྐྱ་རེངས་དམར་པོ་ཁྱེར་ཏེ་ན་ཏེ་ནེ་ང་ཏང་ཏེ་ནེ་ནམ་མ་ལངས་སང་སྔོན་ལ་དཔེ་ལྟ་ན་སྐྱ་རེངས་ཤར་ཞུ་ནོག། སྐྱ་རེངས་ཤར་ཟེར་ན་ག་རི་ད་བཞི་པ་ལྔ་པ་ཙོགས་ཟེར་སྔ་ཏོག་ག་རི་བཞི་པ་ལྔ་པ་ཙོགས་ཏེ་ཟུག་ར་སྐྱ་རེངས་ཤར་བ། འོ་ད་ཏེ་སྐབས་པ་ཏེ་ནེ་ང་ཏང་ཉི་མའི་མདངས་པོ་ཁྱེར་ཏེ་ན་རྒྱ་མཚོ་ཕོག་ཏེ་བོ་ཁྱེར་ཏེ་ན་གནམ་མ་ཕོག་སེ་ང་ཏང་ཉི་མ་ཤར་གྱི་ཅོ་ཅིག་དང་དམར་པོ་ཙོགས་ཤིག་ཀྱག་པད་དམར་པོ་མེད་ཀྱག། ཏེ་ནེ་ང་ཏང་ཟངས་སེ་མདོག་ཟེར་ན་ད་ག་ཟུག་ཞིག་ཤེས་ཟེར། འོ་ཏེ་ཙོགས་ཤིག་ཡོང་ནོག་ག་ལ། དམར་པོ་ཙོགས་ཤིག་ད་ང་ཏང་མདོར་ན་ཉེ་གནས་ཉུང་ནས་ཞུ་ཀ་ནུ་ང་ཏོག་ནེ་སྐྱ་རེངས་ཐོ་རངས་སྐྱ་རེངས་ཤར་བ་དང་བཞེངས་སེ་ཟུག་ཟེར་ན་ཏེ་ཟ་ནེ་འོད་ཅིག་ཡོང་དོ། ཁོ་འོད་དམར་པོ་ཙོགས་ཟེར་ན་མ་ཟིག་ཟེར་ཡི་ཟུག་ས་ཚང་མ་ཁྱབ་བ་མ་རོག། ཏེ་ན་མ་ཨ་ཟིག་ཅིག་དང་ཉམ་པོ་ཁོ་འོད་དམར་པོ་ཙོགས་ཤིག་ཀྱག། འོ་ཏེ་འོ་ཞུས་སེ་ན་ག་ལ། མཛེས་པའི་འོད་ཟེར་ཏེ་སྐུ་གཟུགས་སི་ཀ་ནེ་འོད་ཟེར་མ་མཛེས་པོ་ཞིག་ཤར་འདུག། ཀ་འོད་ཟེར་ཀ་ཟུག་ཞིག་ཡིན་ཟེར་ན་ཏེ་བོའང་སྐྱ་རེངས་དམར་པོ་སྐྱ་རེངས་དམར་པོའི་འོད་ཟེར་ཏེ་ཙོགས་སེ་འོད་ཟེར་དམར་པོ་ཙོགས་ཤིག་ཏེ་ཟུག་ཞིག་ཤར་འདུག། ཏེ་ནེ་ཏེ་ཤར་ཏེ་ཏེ་འོ་ད་ཏེ་བོ་ཤར་འདུག། ཏེ་ཤར་ཏེ་ཏེ་བོ་ཕྱོགས་བཅུའི་སེམས་ཅན་ཐམས་ཅད་ཏེ་ནེ་འཕགས་པ་ཐུགས་རྗེ་ཆེན་པོ་ལ་དད་པ་དང་མོས་གུས་ཡོད་ཁན་འོ་ན་ཏེ་བོ་ཕོག་སེ་ཏེ་བོ་ཕོག་པ་ཅིག་དང་ཉམ་པོ་རང་བཞིན་ནེ་ཏེ་ནེ་ང་ཏང་འོད་ཟེར་བོ་སེ་ཨ་ཟུག་གོ་ཅི་ཟེར་ཅང་ཏེ་ཨ་ཟུག་ཙོགས་ས་ཏེ་ནེ་ང་ཏང་མུན་པ་སེལ་ཁན་ཙོགས་ས་ཏེ་ནེ་མ་རིག་པའི་མུན་པ་དང་སྡུག་བསྔལ་གྱི་མུན་པ་མང་པོ་ཞིག་སེལ་ལ་མཛད་འདུག། འཕགས་པ་ཐུགས་རྗེ་ཆེན་པོ་ཉེ་རང་ང་དད་པ་དང་མོས་གུས་དང་ཏེ་ཟུག་ཡོད་ཁན་འོ་ན་འོ་ད་ཏེ་བོ་ཕོག་ན་ཏེ་བོ་ཨ་ཟུག་གོ་ཤར་འདུག། ཏེ་མ་ཚད་འགྲོ་བ་སེམས་ཅན་ཐམས་ཅད་ལ་ཏེ་བོ་ཕོག་པ་ཅིག་དང་སྡུག་བསྔལ་ཏེ་དེ་དག་ཐམས་ཅད་སེལ་ལ་མཛད་འདུག། ཏེ་འོད་ཟེར་དམར་པོ་བོ་བརྒྱན་ཏེ་ཡོད་ཁན་བསྣམས་ཁན་བོ་ཁྱེར་ཏེ་ན་འཕགས་པ་ཐུགས་རྗེ་ཆེན་པོ་ཉེ་རང་བཞུགས་སེ་འདུག་ཞུས་སེ་ན། མཛེས་པའི་འོད་ཟེར་སྐྱ་རེངས་དམར་པོས་བརྒྱན་པ་པོ་ཞུས་སེ། འོ་ད་ཏེ་ཚིག་གསུམ་པོ་ངས་འགྲེལ་བཤད་འུ་ཟུག་ཏུ་ཏུ་ཞིག་འུ་ཟུག་ཞིག་ཞུས་སེ་ཡིན། ཇུ་ལེ། ད་ཏེ་ནེ་ཏེ་བོ་ད་ཅི་ཞུ་ཁན་ཙོགས་ས་ཁ་བ་དུང་ལྟར་ནམ་མཁའི་སྤྲིན་ལྔ་ལྡན་པ་པོ་ཞུ་ཅིག་དང་སྐུ་གཟུགས་སྤྱི་ཡོངས་སེ་ང་ཏང་ཨ་ཟུག་གོ་ཁ་བ་ཙོགས་སེ་དཀར་པོ་ཏེ་ཟུག་འདུག་ཟེར་དུ་སྐུ་གཟུགས་སྤྱི་ཡོངས་ས་བསྟོད་པ་ནོག། ང་ཏང་གཟིགས་སེ་ནོག། ངས་ཡི་ཀ་ཐུགས་རྗེ་ཆེན་པོ་དགུ་པར་ཉིན་ཞག་ཕུལ་ལ་མཛད་དེ་ཏེ་ཀ་ནེ་ཁོང་སྐུ་གཟུགས་པོ་མ་ནེ་དཀར་པོ་དཀར་རྐྱང་ཏེ་ཟུག་འདུག། འོ་དྲི་མེད་འོད་ཆགས་མུ་ཏིག་ཚོམ་བུ་འཛིན་པ་པོ་ཞུ་ཅིག་དང་ཏེ་ནེ་སྐུ་གཟུགས་ས་རྒྱན་ཆ་མང་པོ་བསྣམས་ས་མཛད་དེ་འདུག། ཏེ་འུན་མུ་ཏིག་ཚོམ་བུ་དྲི་མ་མེད་པ་ཏེ་ནེ་བད་ཁོ་རང་ཉེ་རང་ཨ་ཟུག་འོ་བསྣམས་སེ་འདུག་ཞུས་སེ་ནོག་ལ། ཏེ་ནེ་མཛེས་པའི་འོད་ཟེར་སྐྱ་རེངས་དམར་པོས་བརྒྱན་པ་པོ་ཞུ་ཅིག་དང་ཏེ་ནེ་ཉེ་རང་སྐུ་གཟུགས་ནེ་འོད་ཟེར་ཞིག་ཤར་ཏེ་ཏེ་འོད་ཟེར་པོ་སྐྱ་རེངས་དམར་པོ་ཙོགས་ཏེ་ཟུག་ཨ་ཟུག་ཤར་ར་མཛད་འདུག་ཟེར་ཏེ་འོ་ད་ཏེ་བོ་བསྟོད་པ་ན། ད་ཏེ་ནེ་ང་ཏང་རིམ་པས་ཅོས་སེ་ཐོ་རེ་ནེ་ད་ཏེ་ཀ་ནེ་ང་ཏང་སྐུ་གཟུགས་སྙན་ཤལ་གདུགས་འབུམ་ཞབས་གདུབ་མཛད་ཙོགས། ད་ཏེ་ནེ་ང་ཏང་ཁོ་རང་ཨ་ཟུག་གོ་ཕྱག་སེ་ཨ་ཟུག་ཕྱག་མཚན་ཏེ་ནེ་ཁོང་ན་བཟའ་ནེ་ཏེ་ནེ་ཀ་ནེ་ང་ཏང་ཅི་ཟེར་ཅེ་ན་ན་བཟའ་ཏེ་ན་ཙོགས་ས་ཁོང་ཏེ་ད་ཏེ་ཚང་མ་རིམ་པས་ཅོས་སེ་ང་ཏང་བསྟོད་པ་རིམ་པས་ཅོས་སེ་ཐོ་རེ་ནེ་ཡོང་ཅེ་ན། ཏེ་ནེ་ཚང་མ་ལ་ཐུགས་རྗེ་ཆེ་ཇུ་ལེ།